ອັນນີ້ເປັນບັນຍາກາດຍ່າງຈາກໜ້າວັດ ຫຼືວ່າຈາກຫ້ວຍບ້ານນ້ຳພຸເນາະ ຈາກຫົວຂົວບ້ານນ້ຳພຸ ຫຼືວ່າສະພານບ້ານນ້ຳພຸເນາະ ເພື່ອຈະໄປກັບບ້ານທີ່ດົງບົວຄຳເນາະ ເມືອງໄຊພູທອງ ແຂວງສະຫວັນນະເຂດ. ການເດີນມາ ຫຼືວ່າຍ່າງມາກໍຊິປະມານຈະເຂົ້າ 2 ກິໂລພີ່ນ້ອງ. ອ້າວ ພີ່ນ້ອງ ເປີດຄລິບມາກໍມາພົບມາພໍ້ກັບຊ່ອງມົນບ້ານນາຄືເກົ່າພີ່ນ້ອງ. ຕອນນີ້ກໍເປີດຄລິບຢູ່ທີ່ຖະໜົນພີ່ນ້ອງ ສປປ ລາວເນາະ. ອັນນີ້ເປັນຖະໜົນລະຫວ່າງບ້ານນ້ຳພຸ ເມືອງໄຊພູທອງ ແຂວງສະຫວັນນະເຂດ. ເຮົາກໍຊິພາພີ່ນ້ອງເດີນ ຫຼືວ່າຍ່າງເບິ່ງບັນຍາກາດຍາມແລງໆເນາະ ຈາກບ້ານນ້ຳພຸຫາບ້ານດົງບົວຄຳເນາະ ປະມານກິໂລກວ່າໆເນາະພີ່ນ້ອງ. ນີ້ບັນຍາກາດຍາມແລງໆ ໄປເບິ່ງໄປຊົມນຳກັນເລີຍພີ່ນ້ອງ. ອັນນີ້ກໍເປັນຂົວພີ່ນ້ອງ ທາງ ສປປ ລາວ ຊິເອີ້ນວ່າຂົວເນາະ. ນີ້ຂົວ ຂົວ ຫຼືວ່າສະພານເນາະ ສະພານຂ້າມໜ້ອຍດຽວພີ່ນ້ອງ. ເພິ່ນກໍຖົມເຮັດທາງແລ້ວ. ອັນນີ້ກໍເປັນຂົວບ້ານນ້ຳພຸເນາະ. ອັນນີ້ກໍເປັນກະທ່ອມຫົວຂົວເນາະ ຂອງບ້ານນ້ຳພຸ ຫຼືວ່າສະພານນີ້ແຫຼະພີ່ນ້ອງ ຂ້າມຫ້ວຍຂ້າມຄອງໜ້ອຍໜຶ່ງ ຂ້າມຫ້ວຍນ້ຳພຸເນາະ. ທາງພຸ້ນກໍເປັນດົງຫົວພຸເນາະ. ເຮົາກໍຊິພາພີ່ນ້ອງເບິ່ງບັນຍາກາດໄປນຳກັນເລື້ອຍໆ ພີ່ນ້ອງ. ບັນຍາກາດຍາມແລງໆ ເພື່ອຍ່າງຈາກບ້ານນ້ຳພຸຫາດົງບົວຄຳຄຸ້ມໃຕ້ນີ້ ຈັກວ່າຊິມືດເນາະ ແຕ່ວ່າມີລົດເຮົາກໍບໍ່ໄດ້ຂີ່ ບໍ່ໄດ້ນັ່ງເນາະ ເພາະວ່າເຮົາຢາກເບິ່ງບັນຍາກາດໄປພ້ອມໆກັນເນາະ. ແຕ່ວ່າບ້ານນີ້ກໍເປັນບ້ານນ້ຳພຸນ້ອຍເນາະ ບ້ານນ້ຳພຸນ້ອຍ ເພິ່ນກໍມີງານຄືກັນ ເພິ່ນກໍມີງານ ງານປະຈຳປີ. ງານປະຈຳປີຂອງບຸນບ້ານນ້ຳພຸເນາະ ແຕ່ວ່າຄຸ້ມບ້ານນ້ອຍເພິ່ນກະຫຼິ້ນ ແລ້ວກະສະຫຼອງກິນກັນຄືເກົ່າເນາະ. ສຽງຕູ້ເພິ່ນຫຶມໆຢູ່ເລີຍ. ອັນນີ້ເປັນບັນຍາກາດບ້ານນ້ຳພຸນ້ອຍພີ່ນ້ອງ ບ້ານນ້ຳພຸຄຸ້ມບ້ານນ້ອຍ ບັນຍາກາດຍາມແລງ. ອັນນີ້ເປັນຖະໜົນທາງ ສປປ ລາວເນາະ ຖະໜົນດີພີ່ນ້ອງ ຖະໜົນດີ ຖະໜົນງາມເລີຍເນາະ. ບາງບ້ານກໍຈະຍັງຊິບໍ່ມີຖະໜົນດີເນາະ ໄງ່ ມີຂີ້ຝຸ່ນໄງ່ງຸ້ມຄືກັນແຫຼະ. ແຕ່ວ່າອັນນີ້ກຳລັງມີຖະໜົນດີ 2 ປີນີ້ແຫຼະພີ່ນ້ອງ. ອັນນີ້ກໍເພິ່ນກະກິນກັນເນາະ ເພາະວ່າມີງານ ງານປະຈຳປີເນາະ. ທາງ ສປປ ລາວນີ້ ຊຸມື້ນີ້ຊິນິຍົມທັງກິນທັງຢູ່ທັງເຮືອນນະ ທັງບ້ານທັງເຮືອນເນາະ ຈັດລ້ຽງກັນ ມັນສະດວກສະບາຍເນາະ. ຢູ່ວັດກະມີຍາຄູ ແລ້ວກະມີເວທີໝໍລຳເນາະ. ຫຼັງຈາກເພິ່ນກິນແລ້ວເດິກໆ ເພິ່ນກະຊິລົງໄປເຊຍໜ້າເວທີໝໍລຳ. ແຕ່ວ່າຖ້າເປັນມົນບັນນາໄດ້ມາ ກະຊິໄດ້ອັດຄລິບໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ຖ້າມົນບັນນາບໍ່ໄດ້ມາເນາະ ເພາະວ່າມື້ນີ້ເມື່ອຍທັງວັນເລີຍ ໄປແຫ່ໄຫ ໄປແຫ່ໄຫ ແລ້ວກະມາເບິ່ງເຂົາຈູດບັ້ງໄຟ ແລ້ວກະທາງທີ່ບ້ານມົນບັນນາກະມີງານປະຈຳປີ ມີງານໃນໝູ່ບ້ານເນາະ. ອັນນີ້ເພິ່ນກະກິນກັນເນາະ ເພິ່ນກະກິນລ້ຽງກັນ ນີ້ ກິນລ້ຽງກັນ ຫຼືວ່າເປັນງານບຸນປະຈຳປີແຫຼະ ເພິ່ນກະເລີຍກິນລ້ຽງກັນເນາະ. ອັນນີ້ເປັນບັນຍາກາດຍ່າງຈາກໜ້າວັດ ຫຼືວ່າຈາກຫ້ວຍບ້ານນ້ຳພຸເນາະ ຈາກຫົວຂົວບ້ານນ້ຳພຸ ຫຼືວ່າສະພານບ້ານນ້ຳພຸເນາະ ເພື່ອຈະໄປກັບບ້ານທີ່ດົງບົວຄຳເນາະ ເມືອງໄຊພູທອງ ແຂວງສະຫວັນນະເຂດ. ການເດີນມາ ຫຼືວ່າຍ່າງມາກໍຊິປະມານ ຢາກເຂົ້າ 2 ກິໂລພີ່ນ້ອງເອີຍ ຢາກເຂົ້າ 2 ກິໂລ. ແຕ່ວ່າການອັດຄລິບ ຫຼືວ່າຖ່າຍຄລິບກະມັນແບບມັນຍາວເນາະ ເຮົາກໍຊິໄດ້ຕັດຍ້ອນເຂົ້າໄປເນາະ. ແຕ່ວ່າເຮົາກໍຊິບອກວ່າການທີ່ເຮົາເດີນມາ ຫຼືວ່າຍ່າງມາຈາກບ້ານນ້ຳພຸກະຊິປະມານ 2 ກິໂລເນາະ. ນີ້ກໍເປັນໂຮງຮຽນບ້ານນ້ຳພຸ ໂຮງຮຽນປະຖົມ ໂຮງຮຽນປະຖົມບ້ານນ້ຳພຸ ເມືອງໄຊພູທອງ ແຂວງສະຫວັນນະເຂດ. ຕອນນີ້ເຮົາກໍຍ່າງມາ ຫຼືວ່າເດີນມາພີ່ນ້ອງ ວິດຈາກບ້ານນ້ຳພຸແລ້ວເນາະ. ອັນນີ້ກໍຕົກເປັນເຂດແດນຂອງບ້ານດົງຫົວຄຳ ເມືອງໄຊພູທອງ ແຂວງສະຫວັນນະເຂດເນາະ. ແຕ່ກ່ອນກໍຊິເປັນບ້ານດົງຫົວຄຳ ແຕ່ປັດຈຸບັນນີ້ເພິ່ນກໍຊິເອີ້ນບ້ານດຽວກັນວ່າເປັນບ້ານນ້ຳພຸ ດົງຫົວຄຳ ຄຸ້ມໃຕ້ເນາະ ຕາມມັນແບບຫຼັກການຂອງຕາມສຳເນົາທະບຽນບ້ານ ຫຼືວ່າສຳເນົາບ້ານເນາະ ຕາມທາງການເນາະ ກໍຊິເອີ້ນວ່າບ້ານດົງຫົວຄຳຄຸ້ມໃຕ້ເນາະ ແຕ່ວ່າຂຶ້ນກັບນ້ຳພຸເນາະ. ຕອນນີ້ມົນວັນນາກໍພາພີ່ນ້ອງຍ່າງມາປະມານ 1 ກິໂລເນາະ 1 ກິໂລ ເພາະວ່າເຮົາກະຊິໄດ້ເຂົ້າເຂດຂອງບ້ານດົງຫົວຄຳແລ້ວເນາະ. ບັນຍາກາດຍ່າງມາແຕ່ພຸ້ນກະຊິຝົນຕົກ ພໍດີມືດ ມືດຄຶ້ມພໍດີ. ດີແຕ່ຝົນບໍ່ຕົກມື້ນີ້. ນີ້ບັນຍາກາດຊົນນະບົດທາງ ສປປ ລາວ. ມົນວັນນານີ້ຍ່າງເອົາເສີຍ ຍ່າງເບິ່ງບັນຍາກາດ ບ້ານເຮືອນ. ທາງນີ້ກະເປັນບ້ານເຮືອນເພິ່ນເນາະ ແຕ່ວ່າໄຟໂຊລາເຊວກະຍັງບໍ່ໄດ້ເປີດ ຍັງບໍ່ໄດ້ໃຕ້ເນາະ ຍັງບໍ່ໄດ້ມືດຄັກພີ່ນ້ອງ. ຖ້າມັນມືດຄັກ ໄຟໂຊລາເຊວກະຊິຮຸ່ງ. ເປັນບ້ານນອກຊົນນະບົດລາວ ແຕ່ວ່າມັນຈະເລີນໄວພີ່ນ້ອງ ເພາະວ່າມີຖະໜົນຫົນທາງທີ່ສວຍງາມເນາະ ກຳລັງສ້າງພັດທະນາເນາະ ນ້ອງທາງລາວເຮົາກໍໄດ້. ອັນນີ້ກໍເປັນຫຼັກກິໂລເນາະ ໄປພູມມະເຈດີເນາະ ໄປພູມມະເຈດີກໍ 6 ກິໂລພີ່ນ້ອງ ຈາກຫັ້ນໄປ ຈາກທີ່ບ້ານດົງຫົວຄຳໄປເນາະ ໄປຫາບ້ານພູມມະເຈດີເນາະ. ຈາກພູມມະເຈດີໄປກໍຊິເປັນພະທາດໂພນເນາະ ເປັນບ້ານທາດໂພນ. ອັນນີ້ເອົາພີ່ນ້ອງ ໃຫ້ພີ່ນ້ອງເບິ່ງບັນຍາກາດ. ອັນນີ້ເປັນບ້ານຂອງບ້ານດົງຫົວຄຳເລີຍເນາະ ແຕ່ວ່າເພິ່ນກໍຍັງມາກິນຊຸມແຊວກັນມ່ວນເນາະ ສະໄໝຄຸມື້ນີ້ເນາະ ຜູ້ຄົນເຍອະ ຜູ້ຄົນເຂົາມີກະຕັງມີເງິນເນາະ. ຄົນລາວນີ້ລວຍຫຼາຍພີ່ນ້ອງ ມີຫຼາຍທຸກຄົນເລີຍ. ອັນນີ້ຢູ່ບ້ານ ອັນນີ້ກໍເປັນບ້ານເພິ່ນ. ກິນລ້ຽງກັນ. ເປັນບັນຍາກາດບ້ານດົງຫົວຄຳແລ້ວພີ່ນ້ອງ. ຍ່າງມາປະມານ 2 ກິໂລເນາະ ເພາະວ່າແຕ່ກ່ອນກໍມົນວັນນາກໍຍ່າງເປັນປະຈຳລະຫວ່າງບ້ານນ້ຳພຸ ແລ້ວກໍບ້ານດົງຫົວຄຳເນາະ ຈາກດົງຫົວຄຳໄປຫາມ່ວງໄຂ່. ເມືອງໄຊພູທອງກະປະມານກິໂລກວ່າເນາະ. ເອົາບັນຍາກາດຍາມຄ່ຳໆ ໃຫ້ພີ່ນ້ອງໄດ້ເບິ່ງໄດ້ຊົມ.